ܡܠܦܢܝܬܐ ܕܡܠܘܐܐ ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܕܐܫܝܥܝܐ، ܕܪܫܐ ܕ17. ܡܛܐ ܗܘܐ ܠܢ ܠܛܘܥܡܐ ܡܪܝܕܘܬܐ. ܓܘ ܚܘܬܡܐ ܕܕܪܐ ܕ18 ܕܪܫ ܠܗ ܚܕ ܝܕܘܥܐ ܐܕܘܪܕ ܓܢܪ ܡܪܥܐ ܡܫܡܗܐ ܫܠܩ. ܚܙܐ ܠܗ ܐܝܡܢ ܕܪܫ ܠܗ ܒܘܬ ܕܐܘܐ ܡܪܥܐ، ܚܙܐ ܠܗ ܚܕܟܡܐ ܦܪ̈ܨܘܦܐ، ܐܢܝ ܕܛܦܝ ܠܗ ܒܐܘܐ ܡܪܥܐ ܕܫܠܩܘ، ܒܬܪ ܚܕ ܡܬܚܐ ܒܣܡ ܠܗ ܡܢܗ. ܒܬܪ ܚܕ ܡܬܚܐ ܒܣܡ ܠܗ ܡܢܗ. ܝܥܢܝ ܡܘܕܝ ܗܘܐ؟ ܐܝܬ ܗܘܐ ܠܗ ܡܪܝܕܘܬܐ، ܐܝܬ ܗܘܐ ܠܗ مناعة ܕܪܩܘܒܠ ܕܐܘܐ ܡܪܥܐ. ܝܥܢܝ ܐܝܬ ܗܘܐ ܠܗ مقاومة ܕܪܩܘܒܠ ܕܐܘܐ ܡܪܥܐ. ܡܗܕܟ ܗܘܐ ܠܗ ܐܠܝܗܝ ܡܪܝܕܘܬܐ. ܡܪܝܕܘܬܐ ܡܘܕܝ ܝܠܗ؟ ܡܪܝܕܘܬܐ ܝܠܗ مناعة. ܕܐܟܝ ܗܘܐ ܠܗ مناعة ܐܢܫܐ؟ ܐܝܡܢ ܕܗܘܐ ܠܗ مقاومة ܠܕܗܘ ܡܪܥܐ ܕܛܦܐ ܠܗ. ܦܐ ܐܝܡܢ ܗܘܐ ܠܗ مقاومة، ܐܝܡܢ ܕܒܪܢܫܐ ܗܘܐ ܠܗ مقاومة ܠܚܕ ܡܪܥܐ ܝܢ ܒܣܡ ܡܢ ܕܗܘ ܡܪܥܐ، ܗܘ ܡܢܕܝ ܦܐܫ ܡܫܡܗܐ مناعة ܐܘ ܡܪܝܕܘܬܐ. ܡܘܕܝ ܝܠܗ ܡܪܝܕܘܬܐ؟ ܡܨܝܬܐ ܥܠ ܥܘܙܝܐ ܕܡܪܥܐ ܡܫܢܝܢܐ ܐܘ ܒܣܡܬܐ ܡܢܗ ܦܝܫ ܡܫܡܗܬܐ ܡܪܝܕܘܬܐ. ܐܡܝܪܢ ܡܪܝܕܘܬܐ ܡܘܕܝ ܝܠܗ؟ ܝܥܢܝ مناعة. ܩܨܕܐ ܕܝܗ ܡܘܕܝ ܝܠܗ؟ ܐܝܡܢ ܕܒܪܢܫܐ ܗܘܐ ܠܗ ܥܘܙܝܐ، ܗܘܐ ܠܗ ܥܘܙܝܐ ܕܪܩܘܒܠ ܚܕ ܡܪܥܐ ܡܫܢܝܢܐ، ܐܘ ܒܣܡ ܡܢܗ. مثلا ܚܙܝܬܘܢ ܚܕܟܡܐ ܐܢܫ̈ܐ ܒܘܫ ܛܦܝ إنفلونزا ܡܢ ܐܢܫ̈ܐ ܐܚܪ̈ܢܐ. ܩܡܘܕܝ؟ ܣܒܒ ܚܕܟܡܐ ܐܢܫ̈ܐ مناعة ܕܝܗ ܝܠܗ ܒܘܫ ܚܝܠܢܬܐ ܡܢ ܚܕܟܡܐ ܐܢܫ̈ܐ ܐܚܪ̈ܢܐ. ܦܐ ܐܝܐ ܩܪܝ ܠܗ ܫܡܐ ܕܝܗ ܡܪܝܕܘܬܐ. ܡܘܒܪܐ ܠܗ ܦܘܠܚܢܐ ܓܢܪ ܠܦܠܛܐ ܕܛܘܥܡܐ ܕܩܕܡܝܐ ܙܒܢܝܐ. ܡܘܕܝ ܥܒܕ ܠܗ ܐܘܐ ܝܕܘܥܐ؟ ܡܘܬܒ ܠܗ، ܡܦܘܠܛ ܠܗ ܛܘܥܡܐ. ܕܐܟܝ ܐܢܫܐ ܗܘܐ ܠܗ ܡܪܝܕܘܬܐ، ܕܐܟܝ ܐܢܫܐ ܗܘܐ ܠܗ مناعة؟ ܐܝܬܠܢ ܚܕܟܡܐ ܡܪ̈ܥܐ ܓܪܓ ܒܪܢܫܐ ܡܩܘܐ ܠܗ ܡܪܝܕܘܬܐ ܕܝܗ ܕܪܩܘܒܠ ܕܐܢ ܡܪ̈ܥܐ ܕܠܐ ܛܦܐ ܠܗ. ܕܐܟܝ؟ ܒܐܘܪܚܐ ܕܛܘܥܡܐ. ܛܘܥܡܐ ܡܘܕܝ ܝܠܗ؟ ܝܠܗ ܗܘܠܐ ܕܥܕܪܢ ܓܘܫܡܐ ܥܠ ܛܘܪܢܬܐ ܕܡܪܝܕܘܬܐ ܕܪܩܘܒܠ ܡܪܥܐ. ܡܘܕܝ ܝܠܗ ܐܘܐ ܛܘܥܡܐ؟ ܥܕܪܢ ܦܓܪܐ ܕܒܪܢܫܐ ܡܛܘܪܢ ܕܪܩܘܒܠ ܚܕ ܡܪܥܐ، ܝܥܢܝ ܫܒܩ ܠܗ ܚܝܠܢܐ ܕܠܐ ܛܦܐ ܗܘ ܡܪܥܐ ܕܝܠܗ ܡܫܢܝܢܐ. مثلا ܕܝܗ إنفلونزا ܕܐܟܝ ܕܐܡܪܝܢܝ، ܩܡܘܕܝ ܚܕܟܡܐ ܐܢܫ̈ܐ ܒܘܫ ܛܦܝ ܡܢ ܕܐܢ ܐܚܪ̈ܢܐ؟ لأن ܚܕܟܡܐ ܡܢܝܗܝ ܒܘܫ ܐܝܬ ܠܗܝ مقاومة، ܒܘܫ ܐܝܬ ܠܗܝ مناعة ܡܢ ܦܪ̈ܨܘܦܐ ܐܚܪ̈ܢܐ. طبعا ܛܘܥܡܐ ܐܕܝܘܡ ܝܘܡܐ ܓܘ ܟܠܗ ܬܒܝܠ ܦܐܫ ܡܘܦܠܚܐ. ܩܡܘܕܝ؟ ܪܚܩܬܐ ܡܢ ܪܒܐ ܡܪ̈ܥܐ. ܐܢ ܡܪ̈ܥܐ خاصة ܕܝܠܗ ܩܢܛܝܐ. ܕܐܟܝ ܦܠܚ ܐܘܐ ܛܘܥܡܐ؟ ܐܚܢܢ ܝܘܚ ܒܐܡܪܐ ܛܘܥܡܐ ܗܘ ܫܒܩ ܓܘܫܡܐ ܕܐܢܫܐ ܡܛܘܪܢ. ܡܘܕܝ ܝܠܗ ܕܐܘܐ ܛܘܥܡܐ؟ ܩܡܘܕܝ ܐܢܫܐ ܫܩܠ لقاح؟ مثلا ܫܩܠܚ لقاح مثلا ܠܚܕ ܡܪܥܐ خاص ܕܠܐ ܛܦܚ ܠܗ، ܐܘ ܚܕ فيروس خاص ܕܠܐ ܛܦܚ ܠܗ. ܡܘܕܝ ܝܠܗ ܕܐܘܐ ܛܘܥܡܐ؟ ܐܝܬ ܡܢ نفس ܕفيروس. ܐܝܬ نفس ܕفيروس ܓܘ ܕܝܗ، ܒܣ ܗܘ فيروس ܝܐ ܐܡܐ ܗܘܐ ܡܝܬܐ، ܝܐ ܐܡܐ ܗܘܐ ضعيف. ܩܡܘܕܝ؟ ܣܒܒ ܥܠ ܡܕ ܐܝܓܗ ܕܫܩܠ ܠܗ ܐܘܐ لقاح، ܕܠܐ ܐܘܐ فيروس ܕܝܠܗ ܓܘ ܕܐܘܐ لقاح ܡܛܦܐ ܠܗ ܡܪܥܐ. ܒܣ ܐܘܐ لقاح ܕܝܠܗ ܫܩܠܐ، ܐܘܐ ܛܘܥܡܐ ܕܝܠܗ ܫܩܠܐ، ܫܒܩ ܠܗ ܓܘܫܡܐ ܕܐܢܫܐ ܡܛܘܪܢ، ܩܕ ܙܝܕܐ ܡܪܝܕܘܬܐ ܕܝܗ ܕܪܩܘܒܠ ܕܐܘܐ ܡܪܥܐ. ܚܙܐ ܠܢ ܕܐܟܝ ܦܠܚ ܛܘܥܡܐ؟ ܐܡܪܢ ܛܘܥܡܐ ܗܪ ܐܝܬ ܓܘ ܕܝܗ، ܐܘܐ لقاح ܐܝܬ ܓܘ ܕܝܗ ܒܪܝܐ ܡܒܪܝܢܐ. مثلا ܚܙܝ بكتيريا ܝܠܗ، فيروس ܝܠܗ، ܐܝܢܝ ܒܪܝܐ ܡܒܪܝܢܐ ܐܚܪܢܐ. ܒܣ ܕܐܟܝ ܗܘܝ؟ ܝܐ ܐܡܐ ܗܘܝ ܩܛܝܠܐ، ܗܘܝ ܡܝܬܐ، ܝܢ ܗܘܝ ܡܚܝܠܐ، ܕܠܐ ܫܒܩܝ ܡܡܛܝ ܢܟܝܢܐ ܠܦܓܪܐ ܕܒܪܢܫܐ. ܘܡܘܕܝ ܝܠܗ ܐܢ ܒܪܝܐ ܡܒܪܝܢܐ ܩܛܝܠܐ ܐܘ ܐܢ ܕܝܠܗ ܡܚܝܠܐ؟ ܫܒܩܝ ܓܘܫܡܐ ܕܐܢܫܐ ܡܛܘܪܢ، ܘܕܗܘܐ ܠܗ ܡܪܝܕܘܬܐ ܚܝܠܢܬܐ ܕܪܩܘܒܠ ܡܪܥܐ، ܝܥܢܝ ܢܛܪ ܦܓܪܐ ܕܒܪܢܫܐ ܕܪܩܘܒܠ ܡܪܥܐ. ܐܝܬܠܢ ܕܪܩܘܒܠܝ̈ܐ ܚܝܘܬܢܝ̈ܐ. ܘܠܡܪܐ ܐܪܐ ܚܕ ܝܘܡܐ، ܐܪܐ ܛܦܐ ܠܘܟ ܚܕ ܝܘܡܐ ܒܠܗܘܬܐ ܓܘ ܓܓܪܬܐ. مثلا ܗܘ ܠܡܪܐ ܗܠ ܚܕ ܝܘܡܐ ܪܓܫ ܠܘܟ إنه ܐܢܬ ܐܝܬܢܐ ܩܝܬܬܐ ܓܘ ܚܕ ܒܠܘܬܘܟ، ܩܝܬܬܐ ܒܠܘܬܘܟ، ܐܢ ܪܓܫ ܠܘܟ ܒܗܘ ܡܢܕܝ إنه ܐܢܬ ܛܦܝܐ ܚܕ ܡܪܥܐ بكتيريا، ܘܛܦܝܐ ܚܕ ܡܪܥܐ، ܣܒܒ ܕܐܘܐ ܡܪܥܐ ܡܘܕܝ ܝܠܗ؟ بكتيريا. ܒܣ ܐܢ ܡܪܥܐ ܕܗܘܐ ܣܒܒ ܕܝܗ بكتيريا، ܪܒܐ ܡܢ ܡܪܥܐ ܕܗܘܐ ܣܒܒ ܕܝܗ بكتيريا، ܐܢ ܡܪܥܐ ܡܨܝ ܐܣܝܐ ܕܣܡܣܡܝ ܠܗܝ ܒܐܘܪܚܐ ܕܚܕܟܡܐ ܕܪܩܘܒܠܝ̈ܐ ܚܝܘܬܢܝ̈ܐ. ܒܐܘܪܚܐ ܕܚܕܟܡܐ ܕܪܩܘܒܠܝ̈ܐ ܚܝܘܬܢܝ̈ܐ. طبعا بكتيريا ܠܐ ܝܠܗ ܕܐܟܝ فيروس. بكتيريا، ܪܒܐ ܡܢ ܡܪܥܐ ܕܗܘܐ ܣܒܒ ܕܝܗ بكتيريا، ܐܢܫܐ ܝܥܢܝ ܡܬܥܠܓ ܡܢܗ، ܝܥܢܝ ܒܣܡ ܡܢܗ، ܒܣ فيروس ܠܐ. ܘܝܪܘܣ ܠܐ، ܣܒܒ ܘܝܪܘܣ ܠܐ ܝܠܗ ܒܪܝܐ ܚܝܐ. ܡܗܕܟ، ܝܥܢܝ ܠܐ ܐܬܐ ܡܣܡܣܘܡܐ ܕܐܟܝ ܕܗܘܝܐ ܣܡܣܡܬܐ ܕܒܟܬܝܪܝܐ. ܐܡܝܪܢ ܐܚܢܝ، ܐܢ ܗܘܚ ܪܫ ܚܕ ܝܘܡܐ ܒܠܗܘܬܐ ܓܘ ܓܓܪܬܐ ܕܝܢ، ܝܢ ܩܝܬܐ ܓܘ ܓܓܪܬܐ ܕܝܢ ܓܘ ܒܠܘܬܢ، ܐܘܐ ܡܢ ܐܝܕܝ ܐܚܢܝ ܝܘܚ ܛܘܦܝܐ ܒܒܟܬܝܪܝܐ. ܒܣ ܐܘܐ ܟܐܒܐ، ܐܘܐ ܡܪܥܐ ܕܠܝܬ ܗܘܐ ܕܝܗ ܒܟܬܝܪܝܐ، ܡܨܝ ܡܣܡܣܡܝ ܠܗ ܒܐܘܪܚܐ ܕܕܪܩܘܒܠܝܐ ܚܝܘܬܢܝܐ. ܚܙܚ ܡܘܕܝ ܝܠܗ ܕܪܩܘܒܠܝܐ ܚܝܘܬܢܝܐ. ܝܠܗ ܗܘܠܗ ܒܡܨܝܬܐ ܕܩܛܠ ܒܟܬܝܪܝܐ، ܐܘ ܥܒܕ ܢܝܚܘ ܕܪܘܝܬܐ. ܝܥܢܝ ܕܪܩܘܒܠܝܐ ܚܝܘܬܢܝܐ ܡܘܕܝ ܝܠܗ ܗܢ؟ ܝܠܗ ܐܢ ܗܘܠܐ، ܐܢ ܕܪܡܢ̈ܐ ܕܫܩܠܚ ܠܗܘܢ، ܕܡܨܝ ܩܛܠܝ ܒܟܬܝܪܝܐ، ܐܘ ܠܐ ܫܒܩܝ ܠܗ ܕܪܘܝܐ ܒܣܘܪܗܒܐ. ܝܥܢܝ ܠܐ ܫܒܩܝ ܠܗ ܕܪܘܝܐ ܘܒܘܫ ܡܙܝܕܐ ܠܡܪܥܐ ܕܝܢ، ܥܒܕܝ ܠܗ ܢܚܬܐ. ܐܦ ܡܨܚ، ܐܦ ܡܨܝܢܬܐ ܝܠܗ ܡܦܠܚ ܕܪܩܘܒܠܝܐ ܚܝܘܬܢܝܐ ܣܡܣܡܬܐ ܕܟܐܒܐ ܕܡܒܪܐ ܠܗ ܒܪܝ ܩܛܝܢ̈ܐ ܐܚܪ̈ܢܐ ܕܐܟܝ ܕܝܢܐ، ܕܐܟܝ ܒܛܘܪ̈ܝܬܐ. ܝܥܢܝ ܐܢܐ ܕܪܩܘܒܠܝܐ ܚܝܘܬܢܝܐ، ܐܡܝܪܢ ܦܝܫܝ ܡܦܠܚܐ ܕܩܛܠܝ ܒܟܬܝܪܝܐ، ܒܣ ܐܢ ܐܦ ܚܕܟܡܐ ܒܪܝܐ ܡܒܪܝܢ̈ܐ ܕܡܪܥܐ، ܐܦ ܐܢܝ ܟܐ ܦܝܫܝ ܩܛܝܠܐ ܒܐܘܪܚܐ ܕܐܢܐ ܕܪܩܘܒܠܝܐ ܚܝܘܬܢܝܐ ܕܐܟܝ ܕܝܢܐ، ܕܐܟܝ ܒܛܘܪ̈ܝܬܐ. ܣܒܒ ܐܚܢܝ ܐܡܝܪܢ ܘܝܪܘܣ ܠܐ ܐܬܐ ܠܣܡܣܘܡܐ ܒܐܘܪܚܐ ܕܕܪܩܘܒܠܝܐ ܚܝܘܬܢܝܐ، ܠܐ ܝܠܗ ܕܐܟܝ ܒܟܬܝܪܝܐ. ܐܚܢܝ ܐܝܡܢ ܡܐ ܫܩܠܚ ܕܪܩܘܒܠܝܐ ܚܝܘܬܢܝܐ؟ ܐܢ ܗܘܚ ܡܪܝܥܐ. ܐܢ ܠܐ ܗܘܚ ܡܪܝܥܐ، ܠܐ ܝܠܗ ܣܢܝܩܬܐ ܕܫܩܠܚ ܕܪܩܘܒܠܝܐ ܚܝܘܬܢܝܐ. ܘܐܦܢ ܫܩܠܚ، ܐܦܢ ܐܝܡܢ ܕܗܘܚ ܡܪܝܥܐ ܫܩܠܚ ܕܪܩܘܒܠܝܐ ܚܝܘܬܢܝܐ، ܓܪܓ ܫܩܠܚ ܠܗܘܢ ܒܡܗܕܝܢܘܬܐ ܕܐܣܝܐ. ܓܪܓ ܗܘܝܐ ܫܡܗܬܐ ܐܣܝܝܬܐ، مثلا ܐܣܝܐ ܐܡܪ ܛܠܘܟ ܫܩܠܬ ܗܕܟܐ ܡܢ ܕܐܘܐ ܐܕܫܐ ܟܡܐ ܓܗ̈ܐ، ܟܡܐ ܟܡܝܘܬܐ. ܛܡܘܕܝ؟ ܐܢ ܓܘܓܬ ܒܘܬ ܡܗܕܝܢܘܬܐ ܕܐܣܝܐ، ܐܘܐ ܒܟܬܝܪܝܐ ܕܝܬ ܛܦܝܐ ܠܕܝܗ ܡܨܐ ܩܛܠ ܠܗ. مثلا ܐܝܡܢ ܕܐܣܝܐ ܐܡܪ ܛܠܘܟ ܐܟܠܬ ܬܪܝ ܓܗ̈ܐ ܕܐܟܝ ܕܐܡܪ ܗܘܐ ܠܢ، ܓܪܓ ܐܟܠܬ ܬܪܝ ܓܗ̈ܐ، ܣܒܒ ܗܘ ܝܕܥ ܐܘ ܒܟܬܝܪܝܐ ܕܝܬ ܛܦܝܐ ܡܢ ܕܝܗ، ܒܗܕܟܐ ܥܕܢܐ، ܒܗܕܟܐ ܟܡܝܘܬܐ ܒܐܬܝܐ ܠܩܛܠܐ. ܕܐܟܝ ܕܝܢܐ ܕܪܩܘܒܠܝܐ ܚܝܘܬܢܝܐ ܐܝܬܠܢ ܦܢܣܠܝܢ ܘܐܡܘܟܣܝܠܝܢ. ܘܝܪܘܣ ܡܘܕܝ ܥܒܕ؟ ܡܒܪܐ ܩܘܪܪܐ، ܝܥܢܝ ܡܒܪܐ ܕܐܟܝ ܕܐܡܪܚ ܐܢܦܠܘܢܙܐ. ܠܐ ܡܒܪܝ، ܠܐ ܐܟܐ ܠܐ ܟܬܝܒܐ ܠܐ ܡܒܪܝ، ܐܟܐ ܩܨܕܝ ܠܐ ܡܝܬܝ ܒܕܪܩܘܒܠܝܐ ܚܝܘܬܢܝܐ. ܐܝܐ ܓܠܛܐ ܝܠܗ، ܓܪܓ ܟܬܒܬܘܢ ܠܐ ܡܝܬܝ. ܐܚܢܝ ܐܡܪܝܢ ܘܝܪܘܣ ܠܐ ܡܐܬ ܕܪܡܢܢ̈ܐ، ܠܐ ܝܠܗ ܕܐܟܝ ܒܟܬܝܪܝܐ. ܕܪܩܘܒܠܝܐ ܚܝܘܬܢܝܐ ܡܘܕܝ ܥܒܕܝ؟ ܒܣ ܟܐ ܩܛܠܝ ܒܪܝܐ ܚܝܐ. ܐܚܢܝ ܝܕܥܚ ܘܝܪܘܣ ܠܐ ܝܠܗ ܡܚܘܫܒܢܐ ܒܪܝܐ ܚܝܐ، ܛܡܘܕܝ؟ ܣܒܒ ܠܐ ܦܪܥ. ܗܘ ܒܪܝܐ ܕܠܐ ܥܒܕ ܦܪܥܬܐ، ܗܘ ܠܐ ܝܠܗ ܡܚܘܫܒܢܐ ܒܪܝܐ ܚܝܐ. ܦܐ ܘܝܪܘܣ ܠܐ ܡܨܐ ܥܒܕ ܡܬܦܪܝܢܘܬܐ، ܡܗܕܟ ܠܐ ܝܠܗ ܡܚܘܫܒܢܐ ܒܪܝܐ ܚܝܐ، ܘܠܐ ܦܐܫ ܩܛܝܠܐ، ܘܠܐ ܦܐܫ ܡܝܬܐ ܒܐܘܪܚܐ ܕܕܪܩܘܒܠܝܐ ܚܝܘܬܢܝܐ. ܡܕܡ ܘܝܪܘܣ ܠܐ ܦܐܫ ܩܛܝܠܐ، ܙܝܢ ܕܐܟܝ ܦܪܥ، ܕܐܟܝ ܙܝܕ ܕܝܠܗ ܥܒܕܐ ܗܕܟܐ ܡܪܥܐ ܡܫܢܝܢܐ؟ ܟܐ ܙܝܕ ܐܝܡܢ ܕܣܢܕ ܥܠ ܒܪܝܐ ܚܝܐ ܐܚܪܢܐ. ܝܥܢܝ ܟܡܐ ܕܛܦܝ ܐܢܫ̈ܐ ܒܘܝܪܘܣ ܒܘܫ ܒܙܝܕ، ܣܒܒ ܗܘ ܟܡܐ ܕܡܚܪܘ ܚܕܐ ܕܘܟܬܐ ܒܘܫ ܙܝܕ. ܓܘ ܕܥܒܪ ܐܝܡܢ ܕܚܕ ܦܪܨܘܦܐ ܛܦܝܐ ܒܚܕ ܘܝܪܘܣ ܡܘܕܝ ܥܒܕܝ ܗܘܘ؟ ܚܙܝ ܐܝ ܟܘܪܬܐ ܕܝܠܗ ܛܦܝܬܐ ܒܘܝܪܘܣ، ܐܝܐ ܩܛܠܝ ܗܘܘ ܠܗ ܘܦܪܩܝ ܗܘܘ ܡܢܗ. ܒܣ ܐܝܢܐ ܕܝܗ ܡܘܕܝ ܥܒܕܝ؟ ܪܒܐ ܡܢ ܕܪܡܢ ܕܪܩܘܒܠܝܐ ܕܘܝܪܘܣ ܝܠܗ قليل، ܝܥܢܝ قليل ܡܢ ܐܢܫ̈ܐ ܕܗܘܐ ܛܦܝܐ ܒܚܕ ܘܝܪܘܣ ܘܕܗܘܐ ܠܗ علاج ܕܗܘ ܘܝܪܘܣ. ܐܝܢܐ ܡܘܕܝ؟ ܡܢܝܢܐ ܝܠܗ ܒܙܝܕܐ ܥܒܘܕܐ ܝܠܗ ܠܛܘܪܢܬܐ، ܐܝܢܐ ܗܠ ܕܝܗ ܝܕܘܥܐ ܗܘܠܗ محاولة ܕܡܙܝܕܝ ܡܢܝܢܐ ܕܪܩܘܒܠܝܐ ܚܝܘܬܢܝܐ، ܕܩܛܠܝ ܪܒܐ ܐܕܫ̈ܐ ܕܘܝܪܘܣ. ܐܙܚ ܠܢܝܬܐ ܕܣܗܡܐ. ܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ. ܟܬܘܒ ܣܠܓܣܘܟ ܡܝܕܥܬܐ ܠܟܠ ܡܢ ܡܣܬܟܠܢܘܬܐ ܕܐܬܝ. ܡܪܥܐ ܡܫܢܝܢܐ، ܡܪܥܐ ܠܐ ܡܫܢܝܢܐ ܘܡܪܝܕܘܬܐ. ܐܢܐ ܩܡ ܫܩܠܚ ܗܘܐ ܠܗ ܩܡ ܥܕܢܐ. ܫܘܐܠܐ ܬܪܝܢܐ. ܚܒܫ ܛܘܥܡܐ ܥܠ، ܡܘܕܝ ܕܟܛܘܥܡܐ ܡܒܪܝܢܐ ܕܡܪܥܐ ܡܚܝܠܐ؟ ܝܥܢܝ ܦܘܢܝܐ ܕܝܗ ܝܠܗ ܐܠܦ. ܫܘܐܠܐ ܕܬܠܬܐ ܒܫܒܩܚ ܠܗ، ܒܐܙܚ ܫܘܐܠܐ ܕܐܪܒܥܐ. ܫܡܥ ܚܡܫܐ ܐܘܪ̈ܚܬܐ ܠܪܚܩܬܐ ܡܢ ܡܒܪܝܢܐ ܕܡܪܥܐ ܐܘ ܡܕܟܝܬܐ. ܦܘܢܝܐ ܒܗܘܐ: ܢܛܪܬܐ ܥܠ ܢܩܕܘܬܐ. ܬܪܝ، ܒܣܬܪܬܐ. ܬܠܬܐ، ܡܦܠܚܬܐ ܛܘܥܡܐ ܘܕܪܩܘܒܠܝܐ ܚܝܘܬܢܝܐ ܘܕܪܡܢܐ ܕܪܩܘܒܠܝܐ ܠܘܝܪܘܣ. ܐܢܐ ܦܝܫܠܗ ܚܡܫܐ. ܐܘ ܩܕܡܝܐ، ܢܛܪܬܐ ܥܠ ܢܩܕܘܬܐ ܚܕ، ܬܪܝ، ܒܣܬܪܬܐ، ܕܬܠܬܐ ܡܦܠܚܬܐ ܕܛܘܥܡܐ، ܕܐܪܒܥܐ ܡܦܠܚܬܐ ܕܪܩܘܒܠܝ̈ܐ ܚܝܘܬܢܝ̈ܐ، ܕܚܡܫܐ ܕܪܡܢܐ ܕܪܩܘܒܠܝܐ ܠܒܝܪܘܣ. ܐܚܢܝ ܝܕܥܚ ܕܪܡܢܐ ܐܘ ܕܪܩܘܒܠܝ̈ܐ ܚܝܘܬܢܝ̈ܐ ܠܐ ܩܛܠܝ ܠܗ ܒܝܪܘܣ. ܐܝܬܠܢ ܚܕܟܡܐ ܕܪܡܢܐ ܐܢܝ ܩܛܠܝ ܠܗ ܒܝܪܘܣ، ܒܣ ܐܢܐ ܡܢܝܢܐ ܕܝܗ ܝܠܗ ܪܒܐ ܒܨܘܪܐ. ܝܥܢܝ ܪܒܐ ܡܢܝܢܐ ܒܨܘܪܐ ܡܢ ܒܝܪܘܣ̈ܐ ܟܐ ܦܝܫܝ ܩܛܝܠܐ، ܣܒܒ ܕܪܡܢܐ ܕܝܗ ܝܠܗ ܒܨܘܪܐ. ܐܙܠܚ ܠܣܗܡܐ ܪܒܝܥܝܐ. ܚܘܝܢ̈ܐ ܕܥܒܕܐ. ܡܕܟܪ ܬܠܬܐ ܡܚܙܝ̈ܐ ܐܢܢܩܝ̈ܐ ܠܕܘܒܪܐ ܕܚܘܠܡܢܐ ܛܒܐ. ܗܡ ܡܢܗܪ ܐܢܢܩܝܘܬܐ ܕܐܬܠܝܛܘܬܐ ܘܕܡܟܬܐ ܠܚܘܠܡܢܐ ܛܒܐ. ܡܒܝܢ ܫܒܝܠܐ ܕܡܟܡܠܬܐ ܥܡ ܫܗܘܐ. ܚܫܒܢ ܬܠܬܐ ܐܘܪ̈ܚܬܐ ܠܫܠܡܘܬܐ ܓܘ ܒܝܬܐ ܘܐܘܪܚܐ ܘܒܪܝܐ. ܚܛܛ ܡܐ ܘܠܐ ܓܘ ܐܝܟܢܝܘܬܐ ܕܒܪܝܬܐ ܕܓܕܫܐ. ܐܝܬܠܢ ܥܝܕܐ ܚܘܠܡܢܝܐ. ܐܡܪܢ ܐܚܢܝ ܕܗܘܐ ܚܘܠܡܢܐ ܕܝܢ ܛܒܐ، ܫܩܠ ܗܘܐ ܠܗ ܝܥܢܝ ܪܒܐ ܐܘܪ̈ܚܬܐ. ܐܡܪܝܢ ܓܪܓ ܐܟܠܚ ܡܢ ܬܘܪܣܝܐ ܬܩܝܠܐ، ܓܪܓ ܥܒܕܚ ܕܪܫܘܬܐ. ܦܚܕ ܡܢ ܥܝܕܐ ܚܘܠܡܢܝܐ ܕܗܘܐ ܚܘܠܡܢܐ ܕܝܢ ܛܒܐ، ܒܫܩܠܚ ܝܥܢܝ ܐܟܐ ܪܒܐ ܐܘܪ̈ܚܬܐ ܫܒܩܚ ܝܥܢܝ ܕܗܘܐ ܚܘܠܡܢܐ ܕܝܢ ܛܒܐ. ܚܙܚ ܡܘܕܝ ܝܠܗ ܐܢ ܥܝܕܐ ܕܥܒܕܚ ܠܗ ܝܥܢܝ ܕܗܘܐ ܚܘܠܡܢܐ ܕܝܢ ܛܒܐ. ܘܠܡܪܐ ܐܪܐ ܡܚܒܬ ܥܒܕܬ ܕܪܫܘܬܐ. ܗܠ ܐܝܬ ܚܕܟܡܐ ܐܢܫ̈ܐ ܠܐ ܥܓܒܐ ܠܗ ܥܒܕܝ رياضة، ܚܕܟܡܐ ܐܢܫ̈ܐ ܥܓܒܐ ܠܗ ܥܒܕܝ رياضة. ܦܟܠ ܡܢܕܝ ܝܠܗ ܐܣܝܪܐ ܒܚܘܠܡܢܐ ܕܒܪܢܫܐ. ܚܘܦܛܐ ܕܒܪܢܫܐ ܝܠܗ ܐܣܝܪܐ ܒܘܬ ܚܘܠܡܢܐ ܕܝܗ. أكيد. مثلا ܗܘ ܐܢܫܐ ܕܗܘܐ ܡܪܝܥܐ ܠܐ ܡܨܐ ܦܠܚ ܕܐܟ ܕܗܘ، ܗܘ ܐܢܫܐ ܕܗܘܐ ܡܪܝܥܐ ܗܐ ܠܐ ܡܨܐ ܦܠܚ ܕܐܟ ܕܗܘ ܐܢܫܐ ܕܠܐ ܝܠܗ ܡܪܝܥܐ. ܐܝܬܠܢ ܕܪܫܘܬܐ ܡܘܕܝ ܥܒܕܐ؟ ܫܒܩܐ ܠܗ ܓܘܫܡܐ ܕܐܢܫܐ ܕܗܘܐ ܚܘܠܡܢܐ ܕܝܗ ܒܘܫ ܛܒܐ. ܦأكيد ܟܠ ܕܥܒܕܢ ܕܪܫܘܬܐ ܗܘ ܚܘܠܡܢܐ ܕܝܗ ܒܗܘܐ ܒܘܫ ܛܒܐ. ܟܡܐ ܕܗܘܐ ܚܘܠܡܢܐ ܕܝܗ ܒܘܫ ܛܒܐ، ܐܦ ܦܘܠܚܢܐ ܕܝܗ ܒܗܘܐ ܡܨܐ ܥܒܕ ܠܗ ܒܐܘܪܚܐ ܒܘܫ ܛܒܬܐ. طبعا ܐܢ ܛܒܬܐ ܥܠ ܚܘܠܡܢܐ ܕܝܢ، ܐܘ ܝܠܗ ܡܫܬܐܠܢܘܬܐ ܝܘܡܝܬܐ، ܐܘ ܝܠܗ واجب ܐܠܝܢ ܟܠ ܝܘܡ ܕܥܒܕܚ ܝܥܢܝ ܥܝܕܐ ܕܗܘܐ ܚܘܠܡܢܐ ܕܝܢ ܛܒܐ، ܘܐܦ ܝܠܗ ܡܫܬܐܠܢܘܬܐ ܢܡܘܣܝܬܐ. ܐܙܠܚ ܝܥܢܝ ܝܨܝܦܘܬܐ ܒܓܘܫܡܐ. ܐܚܢܝ ܐܡܪܢ ܡܘܕܝ، ܕܐܟܝ ܫܒܩܚ ܠܗ ܚܘܠܡܢܐ ܕܝܢ ܗܘܐ ܛܒܐ؟ ܓܪܓ ܓܘܫܡܐ ܕܝܢ ܦܠܚ ܒܐܣܟܡܐ ܟܝܢܝܐ، ܟܠܗ ܗܕܡ̈ܐ ܕܝܗ، ܟܠܗ ܬܘܩܢ̈ܐ ܕܝܗ ܦܠܚܝ ܒܐܣܟܡܐ ܟܝܢܝܐ ܕܗܘܐ ܚܘܠܡܢܐ ܕܝܢ ܛܒܐ. ܦܚܕ ܡܢ ܐܘܪ̈ܚܬܐ ܕܫܒܩܚ ܝܥܢܝ ܕܥܒܕܚ ܝܨܝܦܘܬܐ ܒܓܘܫܡܢ ܕܗܘܐ ܚܘܠܡܢܐ ܕܝܢ ܛܒܐ، ܐܝܬܠܢ ܚܕ ܝܘܠܦܢ ܝܠܗ، ܗܘ ܟܠܗ ܕܪܫ ܒܘܬ ܚܘܠܡܢܐ ܕܒܪܢܫܐ ܘܦܐܫ ܡܫܡܗܐ ܝܘܠܦܢ ܚܘܠܡܢܐ. ܡܘܕܝ ܝܠܗ ܝܘܠܦܢ ܚܘܠܡܢܐ؟ ܢܛܪܬܐ ܥܠ ܚܘܠܡܢܐ ܘܚܡܝܬܐ ܦܝܫܐ ܡܫܡܗܬܐ ܝܘܠܦܢ ܚܘܠܡܢܐ. ܕܐܟܝ ܫܒܩܚ ܠܗ ܚܘܠܡܢܐ ܕܝܢ ܛܒܐ؟ ܐܝܬܠܢ ܚܕܟܡܐ ܥܝܕ̈ܐ ܚܘܠܡܢܝ̈ܐ، ܐܢܝ ܫܒܩܝ ܕܚܘܠܡܢܐ ܕܝܢ ܗܘܐ ܛܒܐ، ܐܢܝ ܫܒܩܝ صحة ܕܝܢ ܬܗܘܝܐ ܨܦܝܝ. ܐܝܬܠܢ ܚܕ ܝܘܠܦܢܐ، ܗܘ ܝܠܗ ܕܪܫ ܒܘܬ ܚܘܠܡܢܐ ܕܒܪܢܫܐ ܘܦܐܫ ܡܫܡܗܐ ܝܘܠܦܢ ܚܘܠܡܢܐ. ܡܘܕܝ ܝܠܗ ܝܘܠܦܢ ܚܘܠܡܢܐ؟ ܝܠܗ ܢܛܪܬܐ ܥܠ ܚܘܠܡܢܐ ܘܡܚܡܝܬܐ. ܕܐܟܝ ܢܛܪܚ ܥܠ ܚܘܠܡܢܐ ܕܝܢ، ܕܐܟܝ ܡܚܡܚ ܠܗ؟ ܐܝܬܠܢ ܡܢܝܢܐ ܡܢ ܥܘܝܕ̈ܐ. ܡܘܕܝ ܝܠܗ؟ ܕܟܝܬܐ ܕܬܪܬܝ ܐܝܕܬ̈ܐ ܠܡܟܠܝܬܐ ܫܘܢܝܐ ܕܡܪܥܐ ܘܟܘܪܗܢܐ ܥܠܘܟ. لازم دائما ܐܚܢܝ ܡܚܠܚ ܠܗ ܐܝܕܬܢ، ܣܒܒ ܐܝܕܬܢ ܒܘܫ ܡܦܠܚܚ ܠܗܢ، ܘܐܢܝ ܝܠܗ ܚܕ ܡܢ ܫܒܝܠܐ ܕܫܘܢܝܐ ܕܡܪܥܐ، ܡܢ ܦܪܨܘܦܐ ܛܦܝܐ ܠܦܪܨܘܦܐ ܐܚܪܢܐ ܠܐ ܛܦܝܐ. ܘܐܝܡܢ ܓܪܓ ܡܚܠܚ ܠܗ ܐܝܕܬܢ؟ ܒܬܪ ܡܦܠܚܬܐ ܕܒܝܬ ܐܝܩܪܐ، ܘܩܕܡ ܕܐܟܠܚ ܬܘܪܣܝܐ ܘܒܬܪܗ. ܐܢܐ ܝܠܗ ܥܘܝܕ̈ܐ ܫܒܩܬܐ ܕܚܘܠܡܢܐ، ܢܛܪܬܐ ܥܠ ܚܘܠܡܢܐ ܕܝܢ. ܡܢܕܝ ܐܚܪܢܐ ܝܨܝܦܘܬܐ ܒܓܠܕܐ. ܝܨܝܦܘܬܐ ܒܓܠܕܐ ܘܡܣܬܐ ܘܟܟܘ. ܓܪܓ ܕܪܚ ܒܠܐ ܠܢܩܕܘܬܐ ܕܓܠܕܐ ܕܝܢ ܘܡܣܬܐ ܘܟܟܐ. ܘܚܫ ܕܘܒܪܐ ܚܘܠܡܢܝܐ ܛܒܐ ܐܦ ܡܦܠܚܬܐ ܕܣܬܪܐ ܡܢ ܫܡܫܐ. ܐܚܢܝ ܝܕܥܚ ܪܒܐ ܡܢ ܙܠܓܐ، ܫܡܫܐ ܐܬܝ ܡܢ ܐܕܝܐ ܪܒܐ ܡܢ ܙܠܓܐ، ܘܚܕܟܡܐ ܡܢܝܗܝ ܗܘܝ ܡܡܪܥܢܐ، ܕܐܟܝ ܙܠܓܐ ܠܥܠ ܒܢܦܫܝܐ، احتمال ܡܡܛܝ ܚܘܠܡܢܐ ܒܓܠܕܐ ܕܝܢ. ܦܡܘܕܝ ܓܪܓ ܡܦܠܚܚ؟ ܣܬܪܐ ܕܫܡܫܐ، ܓܪܓ ܡܦܠܚܚ واقي ܕܫܡܫܐ. ܡܢܕܝ ܬܪܝ ܚܠܠܬܐ ܕܡܣܬܐ. ܚܠܠܬܐ ܕܡܣܬܐ ܝܥܢܝ ܓܪܓ ܚܝܦܚ ܒܐܣܟܡܐ ܐܡܝܢܝܐ ܕܗܘܐ ܚܘܠܡܢܐ ܕܝܢ ܛܒܐ، ܕܟܝܬܐ ܕܟܟ̈ܐ ܟܠ ܝܘܡܐ. ܓܪܓ ܟܠ ܝܘܡ ܚܠܚ ܠܗ ܟܟ̈ܐ ܝܥܢܝ ܕܠܐ ܚܪܒܝ، ܣܒܒ ܡܢ ܚܪܒܝ، ܐܝ ܡܢ ܚܪܒܝ، ܚܙܚ ܐܢܝ ܐܦ، مثلا ܐܢ ܐܢܫ̈ܐ ܐܢ ܚܪܒ ܟܟܐ أكيد ܡܪܥܐ ܦܘܡܐ، ܝܥܢܝ ܡܛܐ ܡܪܥܐ ܠܦܘܡܐ ܒܚܙܚ ܗܘ ܐܢܫܐ، ܝܥܢܝ ܠܐ ܩܐܡ ܓܪܣܬܐ ܕܬܘܪܣܝܐ ܕܐܟܝ ܦܪܨܘܦܐ ܐܚܪܢܐ ܕܠܝܬ ܓܘ ܡܪܥܐ ܓܘ ܟܟܐ. ܡܢ ܥܝܕܐ ܚܘܠܡܢܝܐ ܝܨܝܦܘܬܐ ܕܓܘܫܡܢ ܝܠܗ ܚܠܠܬܐ ܕܐܝܕܬ̈ܐ ܒܬܪ ܒܝܬ ܐܝܩܪܐ ܘܩܕܡ ܬܘܪܣܝܐ ܘܒܬܪ ܬܘܪܣܝܐ، ܥܒܕܚ ܝܨܝܦܘܬܐ ܡܢܩܕܘܬܐ ܕܓܠܕܐ ܕܝܢ ܚܝܦܚ ܘܡܣܬܐ، ܡܚܠܚ ܟܘܣܝܢ̈ܐ قصدي، ܘܡܘܕܝ ܐܚܪܢܐ، ܡܚܠܚ ܟܟܐ، ܕܟܝܬܐ ܕܟܟܐ ܟܠ ܝܘܡ، على الأقل ܬܪܝ ܓܗ̈ܐ ܓܘ ܝܘܡܐ ܓܪܓ ܐܢܫܐ ܡܚܠܠ ܠܗ ܟܟܐ ܕܝܗ. ܐܢܐ ܝܠܗ ܡܢ ܥܝܕܐ ܚܘܠܡܢܝܐ، ܫܒܩܝ ܠܗ ܚܘܠܡܢܐ ܕܝܢ ܛܒܐ. ܟܠܝܬܐ ܕܓܘܫܡܐ ܛܒܬܐ. ܐܦ ܟܠܝܬܐ ܕܓܘܫܡܐ ܝܠܗ ܚܕ ܡܢ ܥܒܝܕܐ ܕܗܘܐ ܠܢ ܚܘܠܡܢܐ ܕܝܢ ܛܒܐ. ܕܐܢ ܐܢܐ ܬܪܝ ܦܪ̈ܨܘܦܐ ܐܬܝ ܠܗ ܓܘ ܐܣܟܝܡܐ. ܐܘܐ ܝܠܗ ܟܠܝܐ ܒܣܟܝܡܐ ܬܪܝܨܐ، ܐܘܐ ܠܐ ܝܠܗ ܟܠܝܐ ܒܣܟܝܡܐ ܬܪܝܨܐ. طبعا ܟܠܝܬܐ ܬܪܝܨܬܐ ܗܡ ܫܒܩܐ ܠܘܟ ܕܡܒܝܢܬ ܐܣܟܝܡܐ ܒܘܫ ܛܒܐ ܡܢ ܕܐܘܐ، ܘܐܦ ܠܐ ܫܒܩܐ ܠܘܟ ܕܡܛܝ، ܝܥܢܝ ܠܐ ܫܒܩ إنه ܚܘܠܡܢܐ ܕܝܘܟ ܕܡܛܝ ܢܟܝܢܐ ܥܠܗ. مثلا ܕܝܢ ܐܘ ܦܪܨܘܦܐ ܕܝܠܗ ܟܠܝܐ عادي الفرق ܝܠܗ ܡܢ ܕܗܘ ܦܪܨܘܦܐ ܕܝܠܗ ܟܠܝܐ ܒܐܝܐ ܐܘܪܚܐ ܒܝܫܬܐ. ܐܝܐ ܟܠܝܬܐ ܒܝܫܬܐ ܝܠܗ ܘܐܝܐ ܟܠܝܬܐ ܠܐ ܬܪܝܨܬܐ. ܡܘܕܝ ܥܒܕܐ؟ ܥܒܕܐ ܫܗܘܟ ܥܩܒܪ̈ܝܬܘܟ ܘܐܣܪܐ ܕܓܘܫܡܘܟ، ܥܒܕܐ ܦܝܫܘܬܘܟ ܥܣܩܐ. مثلا ܐܝܡܢ ܕܐܚܢܝ ܝܬܒܚ ܠܪܫ ܟܘܪܣܝܐ، فرق ܝܠܗ ܡܢ ܕܐܝܟ ܕܝܬܒܚ ܠܐܪܥܐ. ܐܝܓܗ ܕܝܬܒܚ ܠܐܪܥܐ، ܒܬܪ ܡܐ ܕܩܝܡܚ ܟܐ ܪܓܫܚ تشنج عضلات ܕܝܢ، ܝܢ تنفس ܕܝܢ ܠܐ ܗܘܐ عدل. فܟܠܝܬܐ ܛܒܬܐ ܐܦ ܝܠܗ ܚܕ ܡܢ ܐܘܪ̈ܚܬܐ ܕܢܛܪܬܐ ܥܠ ܚܘܠܡܢܐ ܕܓܘܫܡܐ ܕܝܢ. فܕܐܟܝ ܟܠܚ ܐܣܟܝܡܐ ܬܪܝܨܐ، ܕܐܟܝ ܕܗܘ ܦܪܨܘܦܐ ܠܡܪܚ ܫܘ، ܘܐܢܬ ܟܠܝܐ ܐܝܬ ܚܕ خط عمودي ܥܒܪܐ ܡܢ ܢܬܘܟ ܘܨܠܝܐ ܠܟܬܦܘܟ ܘܦܝܠܦܘܟ ܘܒܘܪܟܘܟ ܘܐܩܠܘܟ. ܐܝܡܢ ܕܟܠܚ لازم ܟܠܚ ܒܐܝܐ ܐܘܪܚܐ، على مود ܕܠܐ ܦܐܫ ܫܗܘܐ ܓܘ ܥܩܒܪ̈ܝܬܐ ܕܝܢ، ܝܥܢܝ عضلات ܕܝܢ ܕܠܐ ܡܪܝ، ܘܡܢܕܝ ܐܚܪܢܐ ܟܠ ܐܣܪܐ ܕܓܘܫܡܢ ܕܗܘܐ ܒܚܘܠܡܢܐ ܛܒܐ، ܐܦ ܦܝܫܘܬܐ ܕܝܢ، تنفس ܕܝܢ ܕܗܘܐ ܒܘܫ ܛܒܐ. ܘܐܦ ܠܐ ܒܣ ܟܠܝܬܐ ܝܠܗ ܡܢ ܥܒܝܕܐ ܕܢܛܪܬܐ ܥܠ ܚܘܠܡܢܐ، ܐܦ ܝܬܒܬܐ. مثلا ܐܝܡܢ ܕܝܬܒܬ ܦܠܚܬ ܪܫ ܚܕ ܡܝܙ، ܓܪܓ ܡܘܕܝ ܥܒܕܬ؟ ܓܪܓ ܫܕܬ ܟܘܪܣܝܐ ܕܝܘܟ ܠܩܕܡܐ، ܡܣܬܬܬ ܠܗ ܬܪܬܝܢ ܐܩܠܬ̈ܘܟ ܠܐܪܥܐ، ܘܐܝܐ ܫܒܩܐ ܠܘܟ ܕܚܘܠܡܢܐ ܕܝܘܟ ܕܗܘܐ ܒܘܫ ܛܒܐ. مثلا ܐܝܬ ܚܕܟܡܐ ܐܢܫ̈ܐ ܝܬܒܝ ܒܪܫ ܟܘܪܣܝܐ ܗܕܟܐ، ܝܥܢܝ ܠܐ ܝܬܒܝ عدل، ܝܢ ܐܩܠܬ̈ܐ ܠܐ ܡܣܬܬܝ ܠܗ ܠܐܪܥܐ، ܐܝܐ ܡܘܕܝ، ܒܥܒܕ ܫܗܘܐ ܓܘ ܥܩܒܪ̈ܝܬܐ ܕܝܗܝ، ܘܠܐ ܩܝܡܝ، ܘܟܠ ܐܣܪܐ ܕܓܘܫܡܐ ܕܝܗܝ ܩܐܡ ܡܪܝܐ، ܝܥܢܝ ܟܠ جسم ܕܝܗܝ ܦܪܝܫܝ ܒܚܕ ܟܟܚܐ ܓܘ ܓܘܫܡܐ ܕܝܗܝ. فܚܕ ܡܢ ܥܒܝܕܐ ܕܢܛܪܬܐ ܥܠ ܚܘܠܡܢܐ ܕܒܪܢܫܐ ܝܠܗ ܟܠܝܬܐ ܕܓܘܫܡܐ ܛܒܬܐ. ܬܠܝܢܝ ܕܘܪܫܐ ܗܘܝܐ. ܡܦܠܚܬܐ ܓܪܓ ܐܚܢܝ ܓܘ أسبوع، ܓܘ ܫܒܘܥܐ، على الأقل ܬܪܝ ܓܗ̈ܐ ܥܒܕܚ ܕܘܪܫܐ ܗܘܝܐ. ܚܙܚ ܡܘܕܝ ܝܠܗ ܕܘܪܫܐ ܗܘܝܐ. ܝܠܗ ܕܘܪܫܐ ܚܝܠܢܐ ܘܐܡܝܢܝܐ ܠܓܡܝܪܘܬܐ ܕܓܘܫܡܐ ܡܬܚܐ ܕ20 دقيقة ܐܘ ܝܬܝܪ. ܝܠܗ ܕܘܪܫܐ ܚܝܠܢܐ ܠܟܠ ܓܘܫܡܐ، ܝܥܢܝ ܐܝܡܢ ܕܥܒܕܚ رياضة، على الأقل لازم 20 دقيقة ܘܙܘܕܐ ܥܒܕܚ رياضة. رياضة ܕܐܟܝ؟ ܟܠܝܗܝ ܗܕܡ̈ܐ ܕܦܓܪܐ ܕܝܢ ܓܪܓ ܡܓܘܓܚ ܠܗܝ، ܝܥܢܝ ܟܠ ܦܓܪܐ ܓܪܓ ܗܘܐ ܠܟܠ ܓܘܫܡܐ ܕܝܗ، ܝܥܢܝ ܗܘܐ ܐܡܝܢܝܐ ܐܢܐ ܕܘܪܫܐ، ܝܥܢܝ ܥܒܕܚ رياضة ܠܟܠ ܓܘܫܡܐ ܕܝܗ، ܝܥܢܝ ܩܡܘܕܝ؟ ܕܗܘܐ ܒܚܘܠܡܢܐ ܛܒܐ، وعلى الأقل ܓܘ أسبوع لازم ܬܠܬܐ ܓܗ̈ܐ ܥܒܕܚ ܕܘܪܫܐ ܗܘܝܐ. ܕܐܟܝ ܡܘܕܝ ܕܘܪܫܐ ܗܘܝܐ؟ ܪܚܫܬܐ، ܝܥܢܝ ܓܘܓܐ، ܘܣܚܝܬܐ، ܘܪܟܒܬܐ ܕܕܪܟܬܐ، ܐܦ ܪܟܒܬܐ ܕܕܪܟܬܐ ܝܠܗ ܡܢ ܕܘܪܫܐ ܗܘܝܐ. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܐܦ ܐܝ ܓܘܬܐ ܕܣܠܬܐ ܝܠܗ ܚܕ ܡܢ ܕܘܪܫܐ ܗܘܝܐ. ܩܡܘܕܝ ܐܚܢܝ ܓܪܓ ܥܒܕܚ ܕܘܪܫܐ ܗܘܝܐ ܕܗܘܐ ܚܘܠܡܢܐ ܕܝܢ ܛܒܐ؟ ܐܘ ܡܘܕܝ ܝܠܗ ܐܢܢܩܝܬܐ ܕܕܘܪܫܐ ܗܘܝܐ ܠܚܘܠܡܢܐ ܕܒܪܢܫܐ؟ ܡܢܕܝ ܩܕܡܝܐ، ܡܙܝܕ ܕܘܪܫܐ ܗܘܝܐ ܣܘܪܗܒܐ ܕܡܚܝܐ ܕܠܒܐ. ܐܢ ܐܡܪܢ ܐܚܢܝ ܕܘܪܫܐ ܗܘܝܐ ܫܒܩܝ ܠܗ ܠܒܐ ܕܡܚܐ ܒܣܘܪܗܒܐ. ܟܡܐ ܕܡܚܐ ܠܒܐ ܕܣܘܪܗܒܐ، ܟܡܝܘܬܐ ܕأكسجين ܥܒܪܐ ܓܘ ܦܓܪܐ ܕܒܪܢܫܐ ܒܗܘܝܐ ܒܘܫ ܪܒܐ. ܟܡܝܘܬܐ ܕأكسجين ܥܒܪܐ ܓܘ ܦܓܪܐ ܕܒܪܢܫܐ ܒܗܘܝܐ ܒܘܫ ܪܒܐ. ܦܡܘܕܝ ܒܪܐ؟ ܦܠܓ ܠܗ، ܐܚܢܝ ܐܡܪܢ ܝܥܒܪ ܓܘ ܕܡܐ، ܘܗܘ ܕܡܐ ܒܐܙܠ ܢܒܠ ܠܟܠ ܓܒܢ̈ܐ ܕܓܘܫܡܐ، ܘܓܘܫܡܐ ܫܩܠ ܝܘܬܪܢܐ ܡܢܗ. ܡܢܕܝ ܐܚܪܢܐ، ܒܥܒܕܬܐ ܕܥܕܢܐ ܡܚܝܠܢ̈ܐ ܕܘܪܫܐ ܗܘܐ ܥܘܒܪܝܬܐ ܕܠܒܐ، ܬܪܬܝܢ ܪܥܝܬܐ ܘܓܪܡܐ. ܐܢ ܐܢܫ̈ܐ ܕܥܒܕܝ رياضة مستمر، ܡܘܕܝ ܒܪ ܥܘܒܪܝܬܐ ܕܠܒܐ ܦܝܫܝ، ܡܘܕܝ ܒܪ ܥܘܒܪܝܬܐ ܕܝܢ ܦܚܠܬܐ، ܦܝܫܝ ܚܝܠܢ̈ܐ. ܥܘܒܪܝܬܐ ܕܠܒܐ ܕܝܗܝ ܦܝܫܝ ܚܝܠܢ̈ܐ. ܐܦ ܥܘܒܪܝܬܐ ܬܪܬܝܢ ܪܥܝܬܐ ܘܓܪܡܐ ܕܝܗܝ ܦܝܫܝ ܚܝܠܢ̈ܐ. ܐܝ ܐܝܡܢ ܒܥܒܕܬܐ ܕܥܕܢܐ، ܝܥܢܝ ܥܒܕ رياضة ܠܚܕ ܡܬܚܐ، ܝܥܢܝ مستمر. ܥܒܕ رياضة، ܝܥܢܝ ܠܐ ܟܠ ܝܘܡܐ ܢܦܠ ܠܝ قصدي ܓܘ رياضة. مثلا، ܓܘ ܫܒܘܥܐ ܕܐܟܝ ܕܐܡܪܢ على الأقل ܬܠܬܐ ܝܘܡܢ̈ܐ ܥܒܕ رياضة. ܡܢܕܝ ܐܚܪܢܐ ܕܥܒܕ ܠܢ ܕܘܪܫܐ ܗܘܝܐ، ܡܩܕ ܫܚܘܪ̈ܝܬܐ ܚܡܝܡܘܬܢܝ̈ܐ. ܡܩܕ سعرات حرارية. ܩܡܘܕܝ ܐܢ ܐܢܫ̈ܐ ܕܝܠܗ ܬܪܝܨ ܐܡܪܝ ܥܒܘܕܐ رياضة؟ ܣܒܒ رياضة ܫܒܩܐ ܠܗ ܐܢܫ̈ܐ ܕܡܙܒܢ، ܕܐܟܝ؟ ܟܐ ܡܩܕܐ ܠܗܘܢ ܫܚܘܪ̈ܝܬܐ ܚܡܝܡܘܬܢܝ̈ܐ ܕܝܗ. ܘܝܘܬܪܢܐ ܐܚܪܢܐ ܐܝܬܠܢ ܡܥܕܪܢ ܓܘܫܡܘܟ ܓܘ ܢܛܪܬܐ ܥܠ ܫܘܝܟܢܐ ܠܚܕܟܡܐ ܚܘܫܝ̈ܬܐ ܬܘܪܣܝ̈ܐ. مثلا ܐܝܡܢ ܕܐܟܠܚ ܐܚܢܝ ܐܝܟܠܐ ܕܗܘܐ دسم، ܒܬܪ ܚܕ ܡܬܚܐ ܐܢ ܩܝܡܚ ܐܚܢܝ ܓܘܓܚ، ܣܒܒ ܐܡܪܢ ܐܦ ܪܚܫܐ ܝܠܗ ܡܢ ܕܘܪܫܐ ܗܘܝܐ. ܚܙܬ ܐܝ كمية ܐܝܟܠܐ ܕܝܠܗ ܓܘܫܡܐ ܕܝܘܟ ܒܨܪܦܐ، ܐܙܠܐ، ܝܥܢܝ ܠܐ ܪܓܫܬ ܕܝܢܐ ܪܒܐ ܒܝܘܩܪܐ ܐܘ ܠܐ ܡܐܬܪܐ ܪܒܐ ܠܚܘܠܡܢܐ ܕܝܘܟ. ܦܕܘܪܫܐ ܗܘܝܐ ܫܒܩܝ ܠܗ ܟܡܝܘܬܐ ܕܬܘܪܣܝܐ ܓܘܫܡܐ ܕܝܘܟ ܗܘܝܐ ܒܟܡܝܘܬܐ ܕܩܠܬܐ ܠܘ ܫܘܝܐ ܟܝܢܝܐ. ܡܘܕܝ ܐܚܪܢܐ ܥܒܕܝ ܕܘܪܫܐ ܗܘܝܐ؟ ܦܫܛ ܥܡܠܝܬܐ ܕܓܪܣܬܐ، ܥܡܠܝܬܐ ܕܓܪܣܬܐ ܕܬܘܪܣܝܐ ܦܫܛ ܠܗ. ܣܒܒ ܐܚܢܝ ܡܢ ܕܝܘܚ ܥܒܕܐ رياضة ܕܘܪܫܐ ܗܘܝܐ، ܟܠܝܗܝ ܗܕܡ̈ܐ ܕܦܓܪܐ ܕܝܢ ܓܪܓ ܡܓܘܓܚ ܠܗܘܢ، ܘܚܕ ܡܢ ܕܐܢܝ ܗܕܡ̈ܐ ܕܐܟܝ ܕܐܡܪܢ ܝܠܗ ܣܛܘܡܟܐ. ܦܡܢ ܣܛܘܡܟܐ ܗܘܝܐ، ܕܐܟܝ ܕܐܡܪܚ ܐܚܢܝ ܒܚܘܠܡܢܐ ܛܒܐ، ܐܦ ܥܡܠܝܬܐ ܕܓܪܣܬܐ ܕܝܗ ܒܗܘܝܐ ܒܘܫ ܛܒܬܐ. ܘܡܘܕܝ ܐܚܪܢܐ؟ ܝܗܒܠ ܠܘܟ ܐܦ ܬܘܩܦܐ. ܝܗܒܠ ܠܘܟ ܐܦ ܬܘܩܦܐ ܘܡܨܝܬܐ ܓܘܪܬܐ. ܐܝܢܐ أكيد ܗܘܝܐ ܥܡܠܝܬܐ ܕܓܪܣܬܐ ܗܘܝܐ ܦܫܝܛܬܐ، ܐܚܢܝ ܒܘܫ ܡܨܚ ܫܩܠܚ ܐܚܢܝ ܬܘܩܦܐ. ܣܒܒ ܐܚܢܝ ܐܡܪܢ ܬܘܩܦܐ ܕܝܢ ܫܩܠܚ ܠܗ ܡܢ ܬܘܪܣܝܐ، ܗܘܐ ܠܗ ܡܨܝܬܐ ܓܘܪܬܐ، ܝܥܢܝ ܒܘܫ ܡܨܚ ܐܚܢܝ ܥܒܕܚ ܐܚܢܝ ܚܘܦܛ̈ܐ ܕܚܝܘܬܢ ܝܘܡܝܬܐ. ܢܛܪ ܕܘܪܫܐ ܗܘܝܐ ܚܘܠܡܢܐ ܓܘܫܡܝܐ ܘܗܘܢܝܐ. طبعا ܕܘܪܫܐ ܗܘܝܐ ܠܐ ܒܣ مأثر ܠصحة جسدية ܕܐܢܫܐ، ܐܦ ܠܗܘܢܐ، ܐܦ ܠܗܘܢܐ مأثر. ܦܐܢܐ ܝܗܘܐ ܝܘܬܪܢܐ ܕܡܦܠܚܬܐ ܕܕܘܪܫܐ ܗܘܝܐ ܒܛܘܟܣܐ. ܐܝܬܠܢ ܕܡܟܬܐ. ܣܢܝܩܐ ܝܠܗ ܓܗܠܐ ܠܕܡܟܬܐ ܒܡܬܚܐ ܒܘܫ ܝܪܝܟܐ ܡܢ ܬܠܬܝ. طبعا ܒܪܢܫܐ ܐܝܡܢ ܕܗܘܐ ܓܘ ܡܫܩܠܐ ܕܓܗܠܘܬܐ ܐܘ مرحلة مراهقة، ܝܠܗ ܣܢܝܩܐ ܪܒܐ ܠܡܢܝܢܐ ܡܢ ܫܥ̈ܐ ܕܕܡܟ ܒܘܫ ܪܒܐ ܡܢ ܬܠܬܝ، ܝܥܢܝ ܓܪܓ ܓܗܠܐ ܒܘܫ ܕܡܟܝ ܡܢ ܬܠܬܝ. ܘܠܡܪܐ ܕܐܟܝ ܕܐܘܐ ܦܪܨܘܦܐ ܐܪܐ ܚܕ ܝܘܡܐ ܕܡܟ ܠܘܟ ܓܘ ܣܕܪܐ، ܐܘ ܐܝܡܢ ܕܐܢܫܐ ܡܛܐ ܠܦܠܓܐ ܕܝܘܡܐ ܪܓܫܐ ܝܢܐ إنه ܒܟܟܚܐ، إنه ܗܘ ܟܟܝܚܐ. ܡܘܕܝ ܝܠܗ ܣܒܒ؟ ܡܘܕܝ ܣܒܒ؟ إنه ܐܢܬ ܠܐ ܫܩܠܘܟ ܟܡܝܘܬܐ ܡܠܝܢܬܐ ܡܢ ܕܡܟܬܐ. ܕܐܘܐ ܦܪܨܘܦܐ ܕܝܠܗ ܕܡܝܟܐ ܓܘ ܕܐܘܐ ܣܕܪܐ، ܛ ܡܘܕܝ ܝܠܗ ܕܡܝܟܐ ܐܘܐ ܦܪܨܘܦܐ ܓܘ ܕܐܘܐ ܣܕܪܐ؟ ܣܒܒ ܠܐ ܝܠܗ ܕܡܝܟܐ ܟܡܝܘܬܐ ܡܠܝܢܬܐ. ܥܠ ܡܘܕ؟ ܐܝܓܗ ܕܐܙܠ ܠمدرسة ܕܗܘܐ ܕܐܟܝ ܕܐܡܪܚ مهيأ ܕܥܒܪ ܓܘ درس ܕܡܫܡܥ ܪܒܝ. بما إنه ܗܘ ܠܐ ܝܠܗ ܕܡܝܟܐ ܟܡܝܘܬܐ ܡܠܝܢܬܐ، ܦܐ ܕܡܟ ܠܗ، ܣܒܒ ܗܘ ܝܠܗ ܣܢܝܩܐ ܫܥ̈ܐ ܕܕܡܟ ܕܡܢܝܚ. ܟܡܐ ܝܠܗ ܣܢܝܩܐ ܓܗܠܐ ܠܫܥܝ̈ܬܐ ܕܕܡܟܬܐ؟ 9 ܣܥܬ̈ܐ ܘܦܠܓܐ ܡܢ ܕܡܟܬܐ ܟܠ ܠܝܠܐ. ܝܥܢܝ ܓܘ ܠܝܠܐ لازم ܓܗܠܐ ܐܘ مراهقين ܕܡܟܝ 9 ܣܥܬ̈ܐ ܘܦܠܓܐ ܓܘ ܠܝܠܐ. ܪܒܐ ܓܗ̈ܐ ܐܢܫܐ ܐܝܡܢ ܕܡܟ ܒܠܝܠܐ، احتمال ܠܐ ܥܒܪ ܓܘ ܢܘܡܬܐ ܥܡܝܩܬܐ. ܕܐܟܝ ܡܘܕܝ؟ ܒܬ ܚܙܬ ܕܡܟ ܚܕܟܡܐ ܘܪܓܫ، ܕܡܟ ܘܪܓܫ. ܐܝܐ ܕܡܟܬܐ ܘܪܓܫܬܐ ܫܒܩܐ ܠܗ ܒܪܢܫܐ ܕܠܐ ܥܒܪ ܓܘ ܢܘܡܐ ܥܡܘܩܐ. ܘܡܢ ܠܐ ܥܒܪ ܓܘ ܢܘܡܐ ܥܡܘܩܐ، ܠܐ ܫܒܩ، ܝܥܢܝ ܦܓܪܐ ܠܐ ܫܩܠ ܢܝܚܘܬܐ، ܝܥܢܝ ܠܐ ܡܢܝܚ ܦܓܪܐ. ܦܡܢ ܠܐ ܡܢܝܚ ܦܓܪܐ، ܒܚܙܬ ܗܪ ܗܘܐ ܓܘܫܡܐ ܕܝܗ ܟܟܝܚܐ، ܝܥܢܝ ܠܐ ܗܘܐ مرتاح لا نفسيا ولا جسديا. ܦܕܡܟܬܐ ܝܠܗ ܚܕ ܡܢ ܥܝܕ̈ܐ ܕܚܘܠܡܢܐ ܛܒܐ، ܓܪܓ ܕܡܟܚ ܐܚܢܝ ܟܡܝܘܬܐ ܡܠܝܢܬܐ، خاصة ܓܘ ܠܝܠܐ. ܐܝܬܠܢ ܙܓܝܬܐ ܥܠ ܫܗܘܐ. ܚܙܚ ܡܘܕܝ ܝܠܗ ܫܗܘܐ ܘܕܐܟܝ ܥܒܕܚ ܙܓܝܬܐ ܥܠ ܫܗܘܐ. ܘܠܡܪܐ ܒܣܦܪܐ ܐܝܬܠܘܟ ܐܢܬ ܡܘܪܝܐ ܕܓܘܬܐ ܕܐܩܠܐ، ܝܥܢܝ ܐܝܬܠܘܟ لعبة ܕܓܘܬܐ ܕܐܩܠܐ، ܡܘܪܝܐ ܕܓܘܬܐ ܕܐܩܠܐ. ܗܠ ܐܢܬ ܝܘܬ مستعد ܠܕܗܘ ܡܢܕܝ؟ ܫܩܠ ܠܘܟ ܕܪܓܐ ܟܘܦܐ ܓܘ ܒܘܚܪܢܐ ܕܠܫܢܐ ܐܢܓܠܝܫܝܐ. ܡܘܕܝ ܒܪܐ ܠܗ ܒܝܘܟ؟ ܦܝܫ ܠܗ ܓܒܘܟ ܫܓܘܫܝܐ ܐܘ ܒܘܠܒܠܐ. ܐܝܡܢ ܕܐܬܝ ܐܣ ܢܛܠ ܓܘܬܬܐ، ܐܝܡܢ ܕܐܣ ܢܛܠ ܡܘܪܝܐ ܓܘܬܬܐ ܕܐܩܠܐ، ܐܬܝ ܒܟܫܚܬ، ܦܐܫ ܓܝܒܘܟ شهوة. ܘܐܦ ܐܝܓܗ ܕܫܩܠ ܠܘܟ ܕܪܓܐ ܟܘܦܐ ܓܘ ܒܘܚܪܢܐ ܕܠܫܢܐ ܐܢܓܠܝܫܝܐ ܡܘܕܝ ܒܪܐ ܠܗ ܐܠܘܟ؟ ܦܝܫ ܠܘܟ متوتر، ܣܩܕ ܠܘܟ. ܐܦ ܐܝ ܣܩܕܬܐ ܝܠܗ شهوة. ܝܥܢܝ ܐܢܫܐ ܐܝܡܢ ܕܟܐ ܟܫܚ، ܠܐ ܒܣ ܓܘܫܡܐ ܕܝܗ ܟܐ ܟܫܚ، ܐܦ ܗܘܢܐ ܕܝܗ ܟܐ ܟܫܚ. ܦܐ ܐܝܡܢ ܕܟܐ ܟܫܚ ܦܓܪܐ ܕܒܪܢܫܐ ܡܢ، ܐܝܡܢ ܕܟܐ ܟܫܚ، ܝܥܢܝ ܦܓܪܐ ܕܒܪܢܫܐ، ܝܥܢܝ ܕܐܟܝ ܕܐܡܪܚ ܓܘܫܡܐ، ܝܥܢܝ جسد ܕܝܗ ܘܗܘܢܐ ܕܝܗ، ܐܘܐ ܩܐ ܦܐܫ ܡܫܡܫ ܡܢ ܕܝܗ شهوة. ܘܠܐ ܐܡܪܐ ܐܠܟܘܢܫ ܕܦܘܢܝܐ ܓܘܫܡܝܐ ܗܘܢܝܐ ܠܚܕ ܪܘܨܐ. ܐܝܡܢ ܕܗܘܐ ضغط ܠܐܢܫܐ، ضغط ܐܝܓܗ ܐܢ الجسم ܕܝܗ ܐܘ ܠܗܘܢܐ ܕܝܗ، ܐܘ ܡܢܕܝ ܦܐܫ ܡܫܡܗܐ شهوة. ܐܝܡܢ ܕܦܓܪܐ ܕܒܪܢܫܐ، مثلا ܗܘܐ ܚܕ ضغط ܠܕܝܗ مأثر ܗܘ ضغط ܠܗܘܢܐ ܕܝܗ ܘܠجسم ܕܝܗ، ܩܪܝ ܠܫܡܐ ܕܝܗ شهوة. طبعا ܐܚܢܝ ܟܠܢ ܓܘ ܚܝܘܬܐ ܝܘܡܝܬܐ ܐܝܬܠܢ ܚܕܟܡܐ ܐܫܝܐ شهوة، ܝܠܗ سهم ܡܢ ܚܝܘܬܢ ܝܘܡܝܬܐ، ܝܥܢܝ ܟܠܢ ܐܝܬܠܢ ܚܕ ܓܗܐ ܟܫܚ ܐܚܢܝ ܚܝܘܬܢ ܝܘܡܝܬܐ. ܒܣ ܐܝܬ ܚܕܟܡܐ ܓܗ̈ܐ ܕܐܟܝ ܕܐܡܪܝ زايد ܘمأثر ܠصحة ܕܐܢܫܐ ܘالنفسية ܕܐܢܫܐ. ܘܠܐ ܐܡܪܐ ܠܐ ܟܣ شهوة ܓܘܫܡܘܟ ܥܠ ܛܝܒܘܬܐ ܠܐܝܟܢܘܬܐ ܩܢܛܝܐ ܐܘ ܥܣܩܐ. ܐܝܡܢ ܕܐܢܫܐ ܦܐܫ ܓܒܗ شهوة ܚܝܠܢܐ، ܡܘܕܝ ܒܪܐ ܒܓܘܫܡܐ ܕܝܗ؟ ܗܘ ܡܛܝܒܐ ܠܐܝܟܢܘܬܐ ܩܢܛܝܐ ܘܥܣܩܐ. مثلا ܐܝܓܗ ܕܐܢܫܐ ܟܫܚ، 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 احتمال ܕܐܟܝ ܕܐܡܪܚ، ܡܕ ܟܫܚ ܝܢ احتمال ܢܦܠ، ܠܒܐ ܕܝܗ ܡܚ ܥܣܪܐ، ܝܥܢܝ ܡܓܝܓܢ، ܦܐܫ عصبي، ܐܢ ܟܠܝܗܝ ܝܠܗ علامات شهوة. علامات شهوة. احتمال ܐܬܝ مثلا ܐܝܬܠܘܟ ܫܘܠܐ ܗܘܬ ܦܠܚܐ، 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 ܠܐ ܗܘܐ ܠܘܟ حتى ܥܕܢܐ ܕܡܢܝܚܬ ܝܢ. ܐܘܐ ܡܢܕܝ ܡܘܕܝ ܒܥܒܕ ܐܠܘܟ؟ ܡܡܛܐ ܠܘܟ ܠشهوة، ܘشهوة احتمال ܡܘܕܝ ܐܬ ܐܢܫܐ ܥܒܕ ܠܗ ܩܢܛܐ ܚܝܠܢܐ، ܥܒܕ ܠܗ ܥܣܩܘܝܬܐ ܓܘܪܐ ܕܐܟܝ ܕܐܡܪܢ، احتمال ܦܐܫ جلطة، احتمال ܦܐܫ جلطة، ܡܕ ܟܫܚ، ܡܕ ܡܬܚܡܢ، ܡܕ ܣܩܕ، ܦܐܫ ܓܒܗ ܕܝܗ شهوة. شهوة ܙܘܕܢܐ، ܐܡܪܢ ܡܘܕܝ ܥܒܕ؟ ܐܝܬܠܢ ܪܒܐ ܡܢܕܝܢ̈ܐ ܐܢܝ ܗܘܝ سبب ܦܐܫ شهوة ܓܘ ܦܪܨܘܦܐ. ܕܐܟܝ ܕܗܘ ܦܪܨܘܦܐ ܐܬܐ ܠܗ ܕܐܘܐ ܐܣܟܝܡܐ ܕܐܪܒܥܐ. احتمال ܐܢ ܦܪܨܘܦܐ ܦܐܫ ܓܒܗ شهوة ܪܒܐ، ܡܘܕܝ ܝܠܗ ܢܚܝܢܐ ܕܦܪܨܘܦܐ ܕܗܘܝ ܓܒܗ شهوة ܪܒܐ، ܘܡܘܕܝ ܝܠܗ ܐܢ ܡܢܕܝܢ̈ܐ ܕܡܙܝܕܝ ܠܗ شهوة ܓܘ ܚܕ ܦܪܨܘܦܐ؟ شهوة ܙܘܕܢܐ ܢܚܝܢ ܒܚܘܠܡܢܘܟ، ܝܥܢܝ ܡܡܛܐ ضرر ܠصحة ܕܝܘܟ. ܐܢ ܟܫܚܬ ܪܒܐ احتمال صحة ܕܝܘܟ مأثرة ܒܝܕ ܕܐܟܝ ܕܐܡܪܢ ܡܕ ܟܫܚ، ܟܫܚ احتمال ܦܐܫ جلطة. ܡܨܐ ܡܒܨܪ ܡܨܝܬܘܟ ܥܠ ܬܡܡܬܐ ܕܚܘܦܛܘܟ ܝܘܡܝܐ. مثلا ܐܬ ܐܢ ܐܝܬܠܘܟ ܚܕ ܫܘܠܐ ܒܥܝܬ ܡܟܡܠܬ ܠܗ، ܐܢ ܗܘܬ ܟܫܝܚܐ ܠܐ ܡܨܬ ܡܟܡܠܬ ܠܗ ܗܘ ܡܢܕܝ. ܘܐܬ احتمال ܠܐ ܝܕܥܬ إنه ܐܬ ܟܫܝܚܐ، ܗܠ ܐܝܓܗ ܕܓܘܫܡܘܟ ܡܥܒܕ ܒܪܐ ܓܒ ܕܝܗ ܚܕܟܡܐ ܦܘܥܠ̈ܐ. ܚܣ ܠܗ ܚܕܟܡܐ ܐܢܫ̈ܐ مثلا ܗܘܝ ܟܫܝܚܐ ܒܣ ܐܢܝ ܠܐ ܝܕܥܝ ܒܓܢܗ. ܗܘܝ ܦܠܚܐ، ܦܠܚܐ ܚܕ ܡܢܕܝ، ܒܚܙܝܬ ܠܗ فجأة ܒܪܐ ܚܕ ܡܢܕܝ ܐܠܝܗܝ إنه ܐܢ ܝܠܗ ܡܒܝܢܐ إنه أعراض ܕܟܫܚܐ ܐܠܗ، ܠܘ أعراض الشهوة ܐܠܗ. ܕܐܟܝ ܡܐ ܦܘܥܠ̈ܐ ܒܪܝ ܓܘ ܓܘܫܡܐ ܕܒܪܢܫܐ ܕܝܕܥ إنه ܐܬ ܐܝܬܠܗ شهوة؟ ܡܢܕܝ ܩܕܡܝܐ، ܒܠܟܐ ܛܦܬ ܣܘܕܪܐ. ܣܘܕܪܐ ܡܘܕܝ ܝܠܗ؟ ܝܠܗ ܡܪܥܐ ܕܪܫܐ، ܐܘ ܡܪܥܐ ܓܘ ܣܛܡܟܐ. ܚܕܟܡܐ ܐܢܫ̈ܐ ܒܣ ܣܩܕܝ ܟܫܚܝ، ܣܛܡܟܐ ܕܝܗܝ ܩܝܡܐ ܡܪܝܐ. ܦܝܫܐ ܕܪܥܝܫܐ ܓܘ ܠܝܠܐ، ܚܣ ܒܠܝܠܐ ܠܐ ܗܘܐ مرتاح، ܠܐ ܡܨܝ ܕܡܟܝ ܠܗ ܐܢܝ ܘܠܐ ܟܫܝܚܐ، ܐܝܬ ܓܒܗ شهوة. ܒܠܟܐ ܥܬܝܩܬܐ ܩܪܛܐ ܕܛܦܪܬܐ. ܚܕܟܡܐ ܐܢܫ̈ܐ ܡܢ ܟܫܚܐ ܡܘܕܝ ܥܒܕܝ؟ ܩܝܡܝ ܩܪܛܐ ܕܛܦܪܬܐ. ܒܠܟܐ ܕܦܝܫܬ ܩܠܘܠܐ ܕܟܪܒܬܐ. ܡܘܕܝ ܦܐܫ؟ ܦܐܫ عصبي، ܝܥܢܝ ܠܐܝ ܡܢܕܝ ܩܘܒܠ ܦܐܫ عصبي ܣܒܒ ܗܘ ܟܫܝܚܐ. طبعا ܐܡܪܢ شهوة ܠܐ ܝܠܗ ܒܣ ܟܫܚ ܓܘܫܡܐ ܕܒܪܢܫܐ، ܐܦ ܗܘܢܐ ܕܒܪܢܫܐ، ܝܥܢܝ مأثر ܠصحة ܕܝܗ ܘܐܦ النفسية ܕܝܗ. ܟܠ ܐܢܝ ܡܢܕܝܢ̈ܐ ܒܠܟܐ ܕܗܘܝ ܕܥܬܐ ܥܠ شهوة ܓܘܪܐ. ܐܢܐ ܟܠܝܗܝ ܡܚܙܝ ܠܘܟ إنه ܐܬ ܐܝܬܠܘܟ شهوة ܓܘܪܐ.